ଲାଗୁଛେ କେଁ? କାଁ କରବେ ରେ, 6 ମାସ ହେଲାନ ଅରନ୍ ନି କି ପାଏନ୍ ନି। ପଡ଼ିଆ ପଡୁଛେ ଗୋ ମା, ଖଟ୍ ବଝା ହେଇକରି ଅଛେ। ସତେ କେଁ? ହେନ୍ତା ହେଲେ ଶୁନ ଗୋ ମାମୁଁ। ଆଏ ମାମୁଁ ଗୋ, ମୋର ନାଁଟା ଶୁଣ, ହେ ମୋର ନାଁଟା ଶୁଣ ଗୋ। ଆଏ ବାଣ୍ଡି ବୋଲି ମୋର ଶାସ୍ତ୍ର ପ୍ରମାଣ ଗୋ। ଆଏ ବାଣ୍ଡି ବୋଲି ମୋର ଶାସ୍ତ୍ର ପ୍ରମାଣ ଗୋ। ଆଏ ମାମୁଁ ଗୋ, ମୋର ନାଁଟା ଶୁଣ, ହେ ମୋର ନାଁଟା ଶୁଣ, ହେ ଢୁଲିଆ ଗୋ ଶୁଣ ଗୋ। କାଁ ବଏଲୁ, କାଁ ବଏଲୁ, କାଁ ବଏଲୁ, ବୁଝି ନି ପାରନି। ନାଇଁ ବୁଝି ପାରଲ? ନାଇଁ ଗୋ ମୋର ମା। ସତେ କେଁ? ହଁ ବୁତା। ଆଗୋ ବାଣ୍ଡି ବୋଲି ମୋର ଶାସ୍ତ୍ର ପ୍ରମାଣ ଗୋ। ଆର୍ ମାମୁଁ ଗୋ, ମୋର ନାଁଟା ଶୁଣ, ହେ ମୋର ନାଁଟା ଶୁଣ ଗୋ। ସତେ କେଁ? ହେନ୍ତା ହେଲେ କହି ଦେଉଛେଁ, ଶୁଣ ତ ଗୋ ପିଲା। ଛାଡ଼, ଛାଡ଼। ମାମୁଁ ଗୋ, ମୋର ନାଁଟା ଶୁଣ, ମୋର ନାଁଟା ଶୁଣ, ମୋର ନାଁଟା ଶୁଣ ଗୋ। ହେ ବାଣ୍ଡି ବୋଲି ମୋର ଶାସ୍ତ୍ର ପ୍ରମାଣ ଗୋ। ହେ ବାଣ୍ଡି ବୋଲି ମୋର ଶାସ୍ତ୍ର ପ୍ରମାଣ ଗୋ। ମାମୁଁ ଗୋ, ମୋର ନାଁଟା ଶୁଣ, ମୋର ନାଁଟା ଶୁଣ ଗୋ। ହେଲେ ମାମୁଁ ଗୋ, ସର୍ବପ୍ରଥମେ କେନ୍ ଅକ୍ଷର ଆସବା ବୋଲୁଛେ? କେନ୍ଟା ହଉଛେ? ହଏ, ହଏ। ଆମେ ନର ବନର ଲୋକ, କାଁ ଜାନମୁ? ନାଇଁ ଜାନି। ମୁଇଁ ଜାନିଥିଲେ ଆର୍ ତତେ ପଚରେଇଥିତି କେଁ? ହଁ। ହଏ ଗୋ ମା। ସତେ କେଁ? ହଏ। ଏଫେ ବନେ ଚାଲାଖ ହେଇଗଲ ନ ଗୋ। ନାଇଁ ହେବ ରେ। ଇ ଯୁଗେ ପରେ ଆଙ୍ଗୁଠି ବାଗଡ଼ି କଲେ ଆଖର ଘି ବାହାରିସି। ସତେ କେଁ? ଆଗୋ ବାହାରେ ବରୁଣ ବରିଥିଲେ ଜାଣ ମା, ବରିଥିଲେ ଜାଣ। ହେ ବାହାରେ ବରୁଣ ବରିଥିଲେ ଜାଣ ମା, ବରିଥିଲେ ଜାଣ। ହେ ମୁଇଁ ତ ବସି ଧ୍ୟାନ କରେ ଶ୍ରୀ ରାଧା କୃଷ୍ଣ ଗୋ। ହେ ମୁଇଁ ତ ବସି ଧ୍ୟାନ କରେ ଶ୍ରୀ ରାଧା କୃଷ୍ଣ ଗୋ। ମାମୁଁ ଗୋ, ମୋର ନାଁଟା ଶୁଣ, ମୋର ନାଁଟା ଶୁଣ ଗୋ। ମାମୁଁ ଗୋ, ସର୍ବପ୍ରଥମେ ତ ବା ଅକ୍ଷର ଗଲା। ହଏ, ହଏ। ତାପରେ କାଣା ଆସବା ବୋଲୁଛେ? ଆସଲା ଟି। କେନ୍ ସ୍କୁଲରେ ପଢିଥିଲ? ମୁଇଁ? ହଏ। TP school. EP ସ୍କୁଲରେ? ଟିପି ସ୍କୁଲ ଗୋ ମା। ହଁ, ହଁ। ହଏ, ପାସ୍ କଲୁ କି ଫେଲ୍ କଲୁ ବଲ୍? ଯେ ତୁମେ ପାସ୍ କଲ କି ଫେଲ୍ କଲ? ଫେଲ୍ କରିଛେଁ, କେତେରେ ବଲ୍? କେତେ ଫେଲ୍ କଲ ଗୋ? 2ରେ। 2ରେ? ହଏ ଗୋ ମା। ମା, କେନ୍ ଠାନେ ପଢୁଥିଲ ଯେ? ଟିପି ସ୍କୁଲ ବଇନି ଯେ। ହଁ, ଯେ ପରୀକ୍ଷା ତ ଦେଇଥିବ, କେନ୍ ଦେଇଥିଲ? ପରୀକ୍ଷା ବି ନି ଦେଇ। ହଁ। କି କିଛି ନି ଗୋ ମା। ସତେ? ହଏ, ଗାଁ ଗୁହାଲେ ଶୁଇ ଶୁଇ କରି ପାସ୍ କରିଛେଁ। ହେନ୍ତା କେଁ? କାଁ କରବୁ ରେ? ହଁ, ହଁ। ଦେଖିକରି ବୟସରା ହେଇଛେଁ ମୁଇଁ। ସତେ? ହଏ। ତ ପଲେଇ ଆଇଲା ଡି ଅକ୍ଷର ନି କେଁ ଗୋ? ହଏ। ଆଗୋ ଡିରେ ଡିଙ୍ଗର ନ ଭାବ ମନର ମା, ନ ଭାବ ମନର। ଧୀରେ ଡିଙ୍ଗର ନ ଭାବ ମନର ମା, ନ ଭାବ ମନର। ହେ ମୁଇଁ ତ ସୀତା ଯୁଗି ଥିଲି ସେ ଲଙ୍କା ଭୁବନ ଗୋ। ହେ ମୁଇଁ ତ ସୀତା ଯୁଗି ଥିଲି ସେ ଅଶୋକ ବନ ଗୋ। ମାମୁଁ ଗୋ, ମୋର ନାଁଟା ଶୁଣ, ମୋ ନାଁଟା ଶୁଣ, ଢୁଲିଆ ଗୋ ଶୁଣ ଗୋ। ମାମୁଁ ଗୋ, ହେଲା କେଁ ବୋଲୁଛେଁ। କାଁ ବୋଇଲ? ତମେ ଯେନ୍ ନାଁ ପଚରେଇଥିଲ, ହେଲା କେଁ ବୋଲୁଛେଁ। ତମର ନାଁ? ହଏ, ହଏ। No permission. ନାଇଁ ହେବା? ହେଇପାରେ ନାଇଁ। କାଇଁ ନାଇଁ ହେଇପାରେ? ହେଟା ଆମର ଇନେ ନାଇଁ ହେଇପାରେ। ସତେ କେଁ? ହଏ, ହଏ। ହେନ୍ତା ହେଲେ କହି ଦଉଛେଁ ସିନା ଗୋ। ହେ ମଇନା ଗୋର ବର ମାଇ ଗଲାର ହାର। ଏଛେନ୍ ମୋର୍ ଦାସର ବୋଲଟେ ଦେମି। ମା, କେନ୍ ଦାସେ? ମକ୍ସୁରା ବୁଢ଼ାଟା। ସତେ। ହେ ମଇନା ଗୋର ବର ମାଇ ଗଲାର ହାର। ଆଇ ଗେଲେ ନା ଦିଲିଟି ସୁକୁମାର। ହେ ମୁଇଁ ମଲ୍ଲିକ ହରା ବାସତରା। କାଇଁ ହେଲା? ଇଟା ମଙ୍ଗଳସୂତ୍ର। ନାରେ ଗାର୍ ସରକାର କେନ୍ ଆଡ଼େ ହାତ ମାରସ ବୋଲଛେ। ହେଲେ ମାମୁଁ ଗୋ, ହେ ମୁଇଁ ମଲ୍ଲିକ ହରା ମାଇ ବାସତରା। ଆଇ ବୟସ ମୋ 16 ଯେ 17। କଥା କେନ୍ ବାର୍ତ୍ତା ନି, ତାର ମନେ ମନେ ଫରକ କରି ପିଟି ଦେସି। ମା ଗୋ, ମୋର୍ ମନେ ନାଇଁ ହେତା, ଏ ତୁମର୍ ମନେ ହେତା କେଁ? ତୋର୍ ମନ ନାଇଁ ନା? ମନ କାଣା ହେବା, ଦେଖୁଛ କିନି ଗିଜରି ଗିଜରି କରି ବହିଛେ ଯେ। ଏ ମା, ରାସ୍ତା ଗିଜରିଲା ବଢ଼ିଆ। ସତେ କେଁ? ହେ ମଇନା ଗୋର ବର ମାର ଗଲା ଜୋହାର। ହେ ମଇନା ଗୋର ବର ମାର ଗଲା ଜୋହାର। ଗେଲେ ନା ଦିଲିଟି ସୁକୁମାର। ହେ ମୋର୍ ମଲ୍ଲିକ ହରା ମାର ବାସନ୍ତରା। ହେ ମୋର୍ ମଲ୍ଲିକ ହରା ମାର ବାସନ୍ତରା। ବୟସ ମୋର୍ 16 ଯେ 17। ହେ ମାମୁଁ ଗୋ, ଇ ପଣା ପାଟକର ଲୋକ୍ ମତେ କାଁ ବୋଲି ଡାକସନ୍ ଜାନିଛ? କାଁ ବୋଲସନ୍? ହେଲେ ମାମୁଁ ଗୋ, ଆର୍ ପରା ପାଟେ ଡାକସନ୍ ମତେ ମା ବହୁଲି ସାଙ୍ଗ ଜୁଲି। ସାଙ୍ଗ ସୋରସା ଡାକସନ୍ ମତେ ଗୋ ଜନ ଦୁକିଆ ବୋଲି। ଇ ପରା ପାଟେ ଡାକସନ୍ ମତେ ଗୋ ବହୁଲି ସାଙ୍ଗ ଜୁଲି। ସାଙ୍ଗ ସୋରସା ଡାକସନ୍ ମତେ ମା ଜନ କୁକିଆ ବୋଲି। ଇ ମୋର୍ ଚଞ୍ଚନ ମନ ମୋର୍ ଉତିଆ ଜନ। ର, ଏ ମା, ଇଞ୍ଜେକ୍ସନ ଦେ। ଗୋର୍ହା ଗାଲବକେ ଖେଜାନି ଫିରା। କେନ୍ତା କରି କୁଟୁମ ଚଲବେ ଯେ ସେ ବ୍ୟବସ୍ଥା କର। କାଁ କରବ, ଇଥର ବାଲ୍ ଝଡ଼ି ଗଲା ନ ଗୋ। ବାଲ୍ ଝଡ଼ଲେ କାଁ କରବ? ମୁନୁଷକେ ଦେଖ, ତାର ଏଭାରେଜ କେତେ ଅଛେ ଯେ। ହେଲେ ମାମୁଁ ଗୋ, ଇ ମୋର୍ ଚଞ୍ଚନ ମନ, ମୋର୍ ଉତିଆ ଜନ। ଇ ମୋର୍ ଚଞ୍ଚନ ମନ, ମୋର୍ ଉତିଆ ଜନ। ଓ ଆସିନେ ଜନ ମଜେ ମୋହର। ସରୋବର ମୋର ଗଲା ଜୋହାର। ଏ ଉଆଁସ ଦିନେ, ଉଆଁସ ଦିନେ ଜନମ ଯେ ମୋହର। କିଏ? କହୁଛେ ମଟର, କହୁଛେ ମଟର। ତାର ଚାପ, ତାର ଚାପ, ତାର ଚାପ, ତାର ଚାପ। କୁହା, ଗାଁର ଛୁଆ ଜହ ହିଟ୍ ନାଇଁ ହେବ ତମେ। ମୁଇଁ ହିଟ୍ ନାଇଁ ହେବାର ଗୋ ମା, ମୁଇଁ ଗରମ ହଉଛେଁ। ମା, କେନ୍ତା ସେ ନିଥରି ପଡୁଛେ ଝାଲ। ନାଇଁ ନିଥରିବା କେ? ନା ରେ, ଗରମ ମାସ କି ନି? ହଁ। ଏ କୁଲର ତ ହେଡ ମୁହଁ କରିଦେଇଛୁ। କିଏ ରେ? ଉଛା ମଟର, ଉଛା ମଟର। ହଁ। ଉଛା ମଟର, ଉଛା ମଟର, ତୋର ଠାନେ କା ଫଟର ଫଟର। ସତେ କେଁ? ହେ ତୋର ଓନର ଘରେ ବଏଠା। ଖାଇଛି। ହେ ତୋର ଓନର ଘରେ ବଏଠା। ହଁ, ହଁ। ଦୁଇଟାର ମା ହେଲୁ ଗୋ ବାଡ଼ି, ହଏ ଗୋ ବାଡ଼ି। ଯେ କାଁ ହେଲା? ଆଗୋ ବାଡ଼ି। କାଁ ହେଲା? ଯେ ଇମାନେ ହେ ମୋର୍ ବବା ତୋର ଛାଡ଼ିଦେଲା ତୋର ଘଏତା। କାଁ କରବ? ଆଜି ତିନି ସଡୁ ଆଇଛନ୍ କି? ହେତି ଲାଗି ଆଘ ବସିଛନ୍, ଚନାର କନିଆ ବୋଲବେ ନାଇଁ। ବଡ଼ ତିନି ଭାଇ ଆଇଛନ୍ କେଁ? ତିନି ସଡୁ ଗୋ। ତିନି ସଡୁ? ହଁ। ମୁନୁଷ ମାନକୁ ଦେ। ହଁ। ଜିନିଷ ଭିତରେ ନୁନ୍ ଗୋ ବାଡ଼ି, ସାମାନ ଭିତରେ ନୁନ୍। ସତେ କେଁ? ଜିନିଷ ଭିତରେ ନୁନ୍ ଗୋ ବାଡ଼ି, ସାମାନ ଭିତରେ ନୁନ୍। ହଁ, ହଁ। ହେ ତୋର ଜିନିଷ ଭିତରେ ନୁନ୍। ହଏ ଗୋ। ହେ ତୋର ସାମାନ ଭିତରେ ନୁନ୍। ସତେ କେଁ? ହେ ତୋର ହେ, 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 ହେ ନେ ନୁନ୍। କେନ? ହେ ତୋର ସାମାନ ଭିତରେ, ହେ, ହେ, ହେ ତୋର ସାମାନ ଭିତରେ ନୁନ୍। ହଁ, ହଁ। କୁଲଝା ବଦରିଆ ଟୁମଢୁଲିଆ ଡାଇଲଗ ଦଉଛେ ବାଣୀ ନନୀ ଗୋ, କାନ ପାରି କରି ଶୁନ। ମା ତୁମେ। I am ନିଜେ। ତୁମେ ସେ ଟୁନୁଢୁଲିଆ। I am ଗୋ। ସତେ। I am. ମା ଗୋ, ଗାଡ଼ି ଲାଗଲା ନ ବୋଲୁଛ। କାଁ କରବୁ, ରାସ୍ତାକେ ଟିକେ ଟାମଡ଼ି ଦେଖୁଥିବୁ। ହଁ, କାହାର ଘର ରେ ଏଇଟା? Son love 1, son love 2. ହଁ, ହଁ। Son love 1, son love 2. ହଁ ଗୋ। Oh, मेरी darling, I love you. I hate you. ପାନ ଗୋଲାରେ ଖଲ ଖଲ। ହଁ, ହଁ। ପାନ ଯାଉଛେ ସଲ ସଲ। ସତେ କେଁ? ଏ ରସବତୀ। କାଁ ବୋଇଲ? ଇ ମୋର୍ ଭାଇ ଡାକି ଦେଇଛେ ଯେ ପଲେଇ ଆଇଛୁ ରାତି। ମା ଗୋ, ନାଇଁ କହ ତ ଗୋ ପିଲା, ବଟମ ଛତି। ରେଖ, ଓକେ ଭାଇ, ତୁଇ ଯେନ୍ଟା ଫରମାଇଶ କରବୁ। କାଣା? କାଣା ଦେଖବ? କାଏଁ ଜିନିଷ ଦେଖବ? ନୂଆ ନୂଆ ସାମାନ କାଁଟା ଆନିଛୁ ଯେ? ହଁ। ମା ଗୋ, ସାମାନ ବଏଲେ କାଣା ଦେଖୁଛ ତ ଗୋ, ଆର୍ କାଣା କହେମି? ହେଲେ ମାମୁ ଗୋ, କାଣା ଜାନିଛ? ପିତା ଭଦ୍ରସେନ ମାତା ଜଟିଲା ଯେ ଭଉଣୀ। ପିତା ଭଦ୍ରସେନ ମାତା ଜଟିଲା ଯେ ଭଉଣୀ। ଦାଦା ମୋର ଚନ୍ଦ୍ରସେନା ଗୋ କେ ରଙ୍ଗଲତା ଖୁଡ଼ି। ମୋର ଛନଛନ ମନ ହଉଦିଆ ଜନା। ମୋର ଛନଛନ ମନ ହଉଦିଆ ଜନା। ଜିତେ ଲେଖେ ରସିକ ପାମର, ମୋ ନାଗର ବର ମୋର ଗଲା ଜୋହାର। ଗେଲି ନା, ଗେଲି ନା ଦିଲିଟି ସୁକୁମାର। କିଏ ରେ? ସେମି ବଦଲେନି। ହଁ। ସେମି ପଚାରିଲେନି ଗୋ ବାଡ଼ି, ସେମି ପଚାରିଲେନି। ସତେ କେଁ? ତୋର ମା ବୁଆ କାଁ କରବେ ପାଣି ନନି ଗୋ, ମୋହନି ଲଗେଇ ନେମି। ମା ଗୋ, ହେ କୁନାକେ କହବ। ହେ କୁନାକେ ବୋଲଛେ। ହେ ମାନକୁ। ହେ କୁନା ମାନକୁ କହବ ବୋଲଛେ। ଆଁଖ ଡେରି ଦେବୁ, ହେତାର ମାଡ଼ ତୁଇ ନି ଜାନବା, WWE ବାଲା। କେ ରେ? ହଁ, ହଁ। ଏ, ମାର ଶାଲୀକେ। ହଁ, ହଁ। ମାର ଶାଲୀକେ କର କରି ଯୋଉ ଧାନ ଖଳାକେ, ଡାକି ଦେଉ ତାର ବଡ଼ ଶଳାକେ, ପଲାରେ ଦୁଃଖ ଛାଲ ଛାଡ଼ି ଗଲା କାମଡ଼ି ଦେଖ। କେଭେ ନାଇଁ ଛାଡ଼ି। ଉଲନା ତୋର ଛୁଆକେ ହେଇଛେ ଚୁନ୍ନା। ନାଇଁ ହେତା। ଲହର ଲଗେଇ, ହଁ। ଲହର ଲଗେଇ, ହଁ। ମିର୍ଚା ଯୋଗେଇ। ହଁ ଗୋ। ଥାନେ ମୋର ଖୁସା ଟିକଲି ବସା। ହଁ, ହଁ। ଖୁସା ଜାନି 5 ପଇସା, ଖୁସା ଜାନି ଅନେକ। ସତେ କେଁ? ତତେ ନୁରୁ ଥିଲେ ଗୋ ବାଡ଼ି ହୋଏ। କିଏ? ଇ ମୋର୍ ଗୁଦଲୁ ଭାଇ ଘର୍ ଜଣେ ବୋଲଛେ। ମା ଗୋ, ଇ ଗୁଦଲୁ ଭାଇ ବାଲେ କାଁ କରବ ଦେଖୁଛ କି? ନା ଭାଇ, ବୁଆସନ୍ କେନ୍ତା ଅଛନ୍? ହଁ, ହଁ। ଯେ ମାମୁ ଗୋ, ଇମାନେ ତ ସିକ୍ସ ପ୍ୟାକ୍ ବହରେ ଦେଲେନ ଯେ। ମୁନୁଷ କେ ଦେ। ହଁ। ମାମୁ ଗୋ, ମୋର୍ ନା ହେଲା କା ବୋଲୁଛେ। ତମର ନା? ହଏ, ହଏ। ହେଲା ଗୋ ମୋର୍ ମା। ଯେନ୍ ବୁଝା ବୁଝଉଛୁ। କାଇଁ ହେଲା ଯେ? ମାନବାକେ ପଡ଼ବା। କାଇଁ ହେଲା ଏ ମାନବାକେ ପଡ଼ବା? କାଇଁ ହେଲା ଯେ ବୋଲଛୁ? ହଏ। ରାସ୍ତାକେ ଟିକେ ଟାମଡ଼ି ଦେ। କାଇଁ ହେଇଛେ ରାସ୍ତା ଯେ? ଏ ଗୋ ମା। ହଁ। କାଁ କରବୁ ରେ, କହ ଦଉଛେ କି ନି? କାଁ କରବ ଗୋ, ଜାଗା ଥିଲା ଗପ ଗାପ, ଗପ ଗାପ ହଉଛି। ଜାଗାକେ ନି ବାହାନୁ, ପଇସା ନେବୁ କି ନି? ହଁ। ରୁଗଡ଼ି ଗଲା ହେଲେ ବି ହଁ ବୋଲବୁ ନା। ସତେ କେଁ? ଓଏ! ଯେ ମୋର୍ ନା ହେଲା କି ନି ବୋଲୁଛେଁ। ତମର ନା? ହଏ, ହଏ। ତମର ଅରିଜିନାଲ? ମା ଗୋ, ଆର୍ କାଏଁ ଅରିଜିନାଲ? ଅରିଜିନାଲ ବୋଲେ ନାଇଁ ଜାନଲୁ? ନାଇଁ ଗୋ। ବିଲକୁଲ ନାଇଁ। ହେ ଦେ, ଆମର ନବୀନ କହୁଛେ ଯେ ଚାରି ଯୁଗଟା ବୋଲ ଦଉଛେ। ମା ଗୋ, ଜଜ୍ ଆଜ୍ଞା ମାନେ ଅଛନ୍ କହେବେ ଗୋ। ମୁଇଁ ଯମ ରଜା ବୋଲେ ହେଟା ମୋର୍ ଚିତ୍ରଗୁପ୍ତ। କେନ୍ଟା ଇମାନେ? ହଏ ଗୋ। ହେତି ଲାଗି ତ ବାହାରି ପଡୁଛେ 8-9 ମାସ ହେଲା। କିଛି ନାଇଁ, ମା, ହେଟା ବାହାରି ସେ ଅଟୋମେଟିକ ବାଲା କେନି। ଯେ ରତ, ବୋଲେ ଚାରି ଯୁଗର ନା ବୋଲୁଛ। ଛାଡ଼, ଛାଡ଼। ସତେ କେଁ?